ມາເຈີກັນຢູ່ຕູບອີກແລ້ວພີ່ນ້ອງ. ບອຍໄປຊື້ນັອດມາ ຊື້ແລ້ວມັນສັ້ນ ໄປປ່ຽນໃໝ່ ເອົານັອດຍາວບາດນີ້. ຫາຊື້ຍາກແຕ່ບ້ານ ນັອດແບບພໍດີ. ໂອ້ ຄົນມາເຕັມຕູບຂ້ອຍແລ້ວເດ້ພີ່ນ້ອງ. ເບິ່ງ ມີຜູ້ມາເຈີມໃຫ້ແລ້ວ ພາກັນມານັ່ງແລ້ວ. ຍັງບໍ່ທັນແລ້ວ ແລ້ວມານັ່ງກ່ອນແລ້ວບໍ? ມີແຕ່ລຸ້ນນີ້ຢ່າງດຽວ ຍາວສ່ຳນີ້ ຍາວກວ່າເກົ່າ ຍາວກວ່າເກົ່າ. ລຸ້ນແບບພໍດີບໍ່ມີດອກ ບ້ານເຮົາຫາຊື້ຍາກ. ພໍດີຢູ່ດອກເຮົາວ່າ ພໍດີຢູ່ດອກ. ອັນນີ້ເອົາມາໃສ່ແລ້ວພີ່ນ້ອງ ໄອ້ນີ້ເນາະ ທີ່ນັ່ງຊິງຊ້າ. ນັ່ງກໍນັ່ງລະວັງໄດ໋ ດຽວຫົວດ່ວນລົງ. ໃຄຢູ່ ມັນມີແນວພິງຫຼັງຢູ່. ບອຍຊື້ອັນນີ້ມາຍິງເອົາພີ່ນ້ອງ ເພາະວ່າມັນເປັນລູກກິ້ງລໍ້ເດ້ ເວລາອັນໂຍກໄປໂຍກມາ ມັນຈັ່ງຊິບໍ່ຂາດເຊືອກເຮົາ ຈັ່ງຊີ້ນະ. ລົງທຶນຊື້ໂຕນີ້ອີກ ພໍດີສີ່ອັນ ສອງຂ້າງ. ຈະມັດດີບໍ່ ຍາຍມານີ້? ໂອ້ຍ ອ້າຍຈະມັດ ຈະມາວາງ ໜ້ອຍນິດແລ້ວແລ້ວມື້ນີ້. ເພິ່ນກໍຊິນັ່ງກອດເສົາຄືຍາຍລວຍວ່າ. ອ້າຍຈະມັດເປັນຈັ່ງໃດບໍ່ດີ. ໄປໃສລູກ ຂຶ້ນໄປນັ່ງນຳເຖົ້າໄປ. ໄດ້ແຕ່ຍູ້ຫັ້ນແຫຼະ. ເອົ້າ ຂຶ້ນ ຂຶ້ນ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມສາຍໆ ພີ່ນ້ອງ. ອາລິດກໍມາຫຼິ້ນນຳເດີມື້ນີ້. ເຈ້ອາລິດມາຕວດງານບໍ່? ຍູ້ ເບິ່ງລົດແກ່ດິນນະ. ສາວມາລາກໍຖົມດິນພີ່ນ້ອງ ເບິ່ງແດ່. ໂຖ ໂຄງການເພິ່ນມາແລ້ວເດີ. ບໍ່ໄດ້ຖົມກໍຍັງສູງກວ່າຂອງເຮົາແຫຼະນະ. ເດີນທາງນັ້ນມັນສູງກວ່າຢູ່ແລ້ວ. ບໍ່ແລ້ວ ແລ້ວກໍໄດ້ເຮັດກຳແພງ ເຮັດອັນຮ່ອງນ້ຳໃຫ້ມັນຢູ່ແລ້ວລະ. ອັນນີ້ແລ້ວ ນ້ຳຊິຖ້ວມມັນເຮືອນຍາຍມາ ໄຫຼລົງພຸ້ນບໍ? ປົກກະຕິທາງນີ້ມັນໄຫຼລົງໄປພຸ້ນໄດ໋ ຍາມຝົນຕົກ. ປົກກະຕິຝົນຕົກກໍຄ້າງຢູ່ແຖວເດີ່ນນີ້ແລ້ວ ມັນເດີ່ນນີ້ຈະຕ່ຳກວ່າໝູ່. ຍັງແຕ່ໄຟພີ່ນ້ອງ ນີ້ໝ່ອງວ່າຊິອ້າງ ດຽວດອກກະຈຽວອອກ ເອົາດິນມາຖົມອີກ. ໄປຫາຊື້ແນວອັນ ບໍ່ ຄັນຊິຖົມດິນກໍຂຸດອອກເລີຍດອກກະຈຽວ. ຂຸດອອກ ຂຸດອອກ ບໍ່ໄດ້ຕາຍເດ້ ຂຸດໃສ່ກະສອບໄວ້. ຖົມແລ້ວມັນຊິຫຍັງໃນນີ້ນະ ມັນຊິເປັນໜອງດອກ ຄັນບໍ່ຖົມ. ແດງໆ ເດ້ ໜອງແຕ່ດຽວ. ມັນໄດ້ຊື້ຕື່ມນະ ຍ້າຍມາພີ້ນະ. ຊິແລ້ວແລ້ວພີ່ນ້ອງ ຍິງເຫຼືອແຕ່ຍິງໄມ້ ຍິງນັອດໃສ່ແປ້ນ ຈັບແປ້ນນີ້ກໍແລ້ວເນາະ. ບ່ອນນັ່ງຫຼິ້ນ ເປັນບ່ອນນອນ ບ່ອນນັ່ງຫຼິ້ນ ຕູບໄມ້ ບໍ່ແມ່ນແຕ່ຕູບເຫຼັກ ບໍ່ແມ່ນຕູບໄມ້. ເຕັ້ນ ເຕັ້ນ ເອີ. ໂອ້ຍ ລູກເອີຍ ລະວັງຕົກເດີ. ໂອ້ ຄັກເພິ່ນ ຄັກເພິ່ນອີກແລ້ວ. ຈັກຖິ້ມໄວ້ພຸ້ນ ມັນຄ້ານໄຂຫົວ. ເບິ່ງດູໄປທາງ ໝວກຢູ່ໃນບໍ່ລົດ ຈັກບໍ່? ເອົາເບິ່ງພີ່ນ້ອງ ໂອ້ໂທ້ ຖົມດິນແລ້ວບໍ່ເຈ້? ຫຼັງຈາກໄດ້ອັ່ງເປົາບໍ່ ຖົມດິນຕໍ່ເລີຍບາດນີ້. ສະຫວັດດີຈ້າ ສະຫວັດດີຈ້າ. ເງິນອັ່ງເປົາກໍໄດ້ເດ້ ໄດ້ດິນເດ້ ໄດ້ລ້ານລົດຕົບເດ້ເນາະ. ໄດ້ເທົ່າໃດ? ຖົມຈັກລົດ? ຈັກແລ້ວ ເອົາມັນສະເໝີ ໃຫ້ມັນຄ່ອຍລົງໄປພຸ້ນເດ້. ເຂົາໃຫ້ມັນຄ່ອຍລົງໄປ. ໄດ້ຫຼາຍລົດເຕີບເລີຍເດ້ເນາະ. ຮົ້ວນີ້ກໍມ້າງລຽບຮ້ອຍແລ້ວ. ຮົ້ວນີ້ກໍມ້າງລຽບຮ້ອຍ ເພິ່ນຊິເອົາຕາຂ່າຍມາໃສ່ບາດນີ້. ຕາຂ່າຍມາໃສ່ ແລ້ວກໍເຮັດບ່ອນເຂົ້າບ່ອນນັ້ນນະພີ່ນ້ອງ ຊິເຄີຍຊິເຮັດບ່ອນຍ່າງຂ້າມບ່ອນນັ້ນເລີຍແຫຼະ ເພາະຂີ້ຄ້ານທາງລັດ ງ່າຍເນາະ. ອັນນີ້ຄືດ້ານຂ້າງຂອງຕູບເນາະ ຂອບສັງກະສີນີ້ນະບໍ່ໄດ້ໃສ່ພີ່ນ້ອງ ສາວລອຍເພິ່ນວ່າບໍ່ໃສ່ ກໍເລີຍໂສ້ເຫຼັກແບບນີ້ແຫຼະ ໂສ້ເຫຼັກໂສ້ສັງກະສີແນວນີ້ແຫຼະ. ຈິງໆຊື້ມາເລີຍໄດ້ຂອບຂ້າງມັນກໍ ເຮົາໃສ່ນະ ມັນບໍ່ເຫັນເຫຼັກ ເຫັນເຫຼັກເຄິ່ງໜຶ່ງ. ຢາກໃສ່ບໍ່? ຄົນກັບພາມັນກໍຊິນ້ຳໄຫຼຕາມ ຄັນເຮົາໃສ່ນີ້ຊິເຫັນເຫຼັກເຄິ່ງໜຶ່ງ ຖ້າບໍ່ໃສ່ນະນ້ອຍ ມັນກະນ້ຳຝົນຕົກມາມັນກໍມັນໄຫຼຕາມ ຊື້ມາໃສ່ກໍໃສ່ໂລດແຫຼະ ມັນໄຫຼໄປຕາມເຫຼັກ ໃສ່ເຫຼັກ ໃສ່ໂລດ ຄັນວ່າໃຫ້ມັນນັ້ນເຫັນອັນເຫຼັກຂ້າງໜຶ່ງ ຄິດວ່າໃສ່ແລ້ວມັນບໍ່ເຫັນ ເຫັນບໍ່ເຫັນກໍມັນກໍອັນນັ້ນກໍເປັນເຫຼັກຄືກັນເດ້ ທາສີຂາວ ບໍ່ເອີຍ ຄັນຖົມກໍຊິໄດ້ກົ້ນອອກນີ້ ຫ້ວຍ ກົ້ນອອກແລ້ວແຫຼະ ຖົມຈັກລົດໜຶ່ງເພື່ອອັດມານີ້ ເປດມານີ້ ໄປຫາສຽມມາກົ້ນໃສ່ໝວກໃສ່ເຂົາແມ່ ຈົກງັດຂຶ້ນງັດຂຶ້ນໂລດ ຈົກມັນເຂົາໂລດ ດອກໄມ້ດອກຕອກ ແມ່ແຊເຂົາຖົມດິນແລ້ວບໍ່ຖົມບໍ່ທັນທາງກົງດອກກະຈຽວນີ້ ບໍ່ຖົມແຕ່ໃນດອກກະຈຽວນີ້ແຫຼະນີ້ ບໍ່ຖົມດອກອັນນະ ອັນນີ້ຄືດ້ານຂ້າງພີ່ນ້ອງຂອງຕູບເນາະ ຂອງບ້ານນັອກດາວຊະວ່າເບາະ ຈັກຊິເອີ້ນວ່າໃດພີ່ນ້ອງ ຄຳວ່າຕູບມັນໃຫຍ່ເນາະ ເຮືອນນ້ອຍໜຶ່ງຊະ ເຫຼືອແຕ່ປູແປ້ນທັງລຸ່ມເນາະ ແລ້ວກະໄມ້ລະແນງກະຍິງແລ້ວຮຽບຮ້ອຍ ພີ່ນ້ອງມາເບິ່ງເນາະ. ນີ້ ຄັນແມ່ນແທ້ນະ ແມ່ນບໍ່ທັນຊື້ອັນນີ້ນະ ບໍ່ ຊິບໍ່ໃສ່ ອັນນີ້ມັນບໍ່ດີ ຄັນແມ່ນນະ ຊື້ໄມ້ແປ້ນແບບນີ້ເລີຍຊະ ມາປາດ ປາດເຮັດລະແນງລະແນງແບບນີ້ ເອົາໄມ້ແທ້ເລີຍຊະ ມັນຈັ່ງຊິດີ ອັນນີ້ນະ ມັນແລ້ວລະເຫິງໄປເຫິງໄປມັນຢາກແຕກ ມັນຊິບໍ່ທົນເທົ່າໄມ້ແທ້ເນາະ. ຕົກຂາດຄູໂຄກໂລດ ມັນຕົກ ຂ້ອຍບໍ່ທັນໄດ້ຈັບ ອັນບໍ່ທັນໄດ້ຈັບຜູ້ດຽວຕົກລົງມາແຕກຈ້າ ອີຫຍັງ ຂ້ອຍເອົາໄປໃສ່ອັນກອງ ອັນປະຕູ ໂອ້ຍ ເຈົ້ານະ ປະຕູເຮືອນນະ ບໍ່ໄດ້ທຳມະດາໄດ໋ນີ້ນະ ເສັ້ນລະ 70 ບາດ ຜູ້ໃດພໍ່ເຖົ້າເຮັດແຕກນີ້ 70 ບາດບໍ່ ໂອ້ຍ ອັນລະ 70 ບາດໄດ໋ນີ້ 70 ບາດ ແຜ່ນໜຶ່ງ ແຜ່ນດຽວນີ້ 70 ບາດ ຮ້ານ SNK ຮ້ານບົວສະຫວັນ ອັນໜ້າຊາວນະ ແມັດລະ 130 ເອີ ແຜ່ນລະ 130 ປະມານນັ້ນ ເອົາ ນັ່ງຄັກປານນີ້ ເອົາ ບໍ່ໄດ້ຕາມແບບປານໃດພີ່ນ້ອງເນາະ ແຕ່ວ່າໄດ້ຄົບເລີຍ ໄດ້ງາມຕາມແບບເລີຍ ຕ່າງແຕ່ສີໃໝ່ນີ້ ບໍ່ຢາກໄດ້ເຫຼືອງໆ ຖ້າແມ່ນບໍ່ທາສີສະແລັກກໍງາມຢູ່ເດ້ ເກືອບເງົາຊື່ໆເນາະ ແຕ່ກໍຖືວ່າອອກມາຕົງຕາມແບບທີ່ຢາກໄດ້ເລີຍພີ່ນ້ອງ. ງາມກວ່າແບບບໍ່ລະວ່າເຮີ້ຍ ຫຼັງແລກໄດ້ນີ້ເນາະ ອັນນີ້ນະໃຫຍ່ກວ່າແບບມັນອີກເນາະ ເພາະວ່າແບບມັນນະ ມັນ 2 ແມັດ 50 ຄວາມເລິກນະ ອັນນີ້ມັນ 3 ແມັດກວ່າ ອັນນີ້ມັນ 3 ແມັດ ເພິ່ນນັ້ນເຊັດຫ້ອງນອນ ເອີ ເຊັດຫ້ອງນອນ ແລ້ວກໍເຊັດຫ້ອງຄົວໜຶ່ງ ຫ້ອງນອນ ຫ້ອງນອນກໍຊິປະມານສ່ຳນີ້ເດ້ ແຕ່ວ່າອັນນີ້ມັນ ຄັນເຮັດໃຫຍ່ກວ່ານີ້ກໍຫຼັກແສນພຸ້ນແຫຼະ ຄັນເຮັດຫ້ອງນອນ ແປວ່າຫ້ອງນອນນະສ່ຳນີ້ ແລ້ວກໍຊິຍື່ນອອກໄປອີກເດ້ ເພາະເຮົາເຮັດບ້ານສວນເນາະ ອັນນີ້ມັນສອງສ່ວນອັນນີ້ ແລ້ວກໍຍື່ນອອກໄປພຸ້ນ ແລ້ວກໍຊິຂາດ ແລ້ວກໍເຮັດຄົວເດ້ ເຂົາເຮັດແບບງາມ ແລ້ວກໍເຮັດ ແຕ່ວ່າເວລາໄປຕັ້ງໄວ້ພຸ້ນ ງາມພີ່ນ້ອງ ຄືຊິແລ້ວຮອບທ່ຽງນີ້ແຫຼະ ລາວຍິງໃສ່ ຍິງໃສ່ແລ້ວ ເພາະວ່າລາວຕັດຮຽບຮ້ອຍເດ້ແຜ່ນ ອັນນັ້ນຍັງເຫຼືອແຕ່ຕົກແຕ່ງ ຍັງເຫຼືອແຕ່ຕົກແຕ່ງພວກໄຟ ພວກພັດລົມເນາະ ແຕ່ວ່າຖືວ່າຮ້ອນບໍ່? ບໍ່ຮ້ອນເດ້ພີ່ນ້ອງ ນອນມື້ວານນີ້ກໍເຢັນຢູ່ເດ້ ເພາະເຮົາໂລ່ງບໍ່ໄດ້ ເຮົາບໍ່ໄດ້ແອ້ມເນາະ. ເບິ່ງເດີ່ນໄປທຳລາພີ່ນ້ອງ ເຂົາເຈົ້າເທແລ້ວແຫຼະ ເຄິ່ງໜຶ່ງເລີຍເດ້ ແປັບດຽວໜຶ່ງ ລົດເຂົາເຈົ້າຫຼາຍຄັນພີ່ນ້ອງ ລົດແກ່ດິນເຂົາເຈົ້າຫຼາຍ ເຈົ້າເທແປັບດຽວ ແປັບດຽວເຕັມເດີ່ນລະ ໃກ້ຊິເຕັມເດີ່ນແລ້ວເດ້. ເດີ່ນແມ່ເຖົ້າມາລານີ້ສູງພີ່ນ້ອງ ຂະໜາດວ່າບອຍຖົມແລ້ວ ແລ້ວຍັງຫາກະພຽງຂອງລາວ. ລົດດຸດເຂົາເຈົ້າກະຕຽມມາ. ບອຍຊິເອົາດິນເຂົ້າມາຖົມໃນນີ້ອີກພີ່ນ້ອງ ບ່ອນດອກກະຈຽວສະຫຼອຍນີ້ ເພາະວ່າມັນຫຼຸບແໝ ມັນມາຫຼຸບໂກນຢູ່ໃນນີ້ ຢ້ານນ້ຳມັນອັ່ງເນາະ. ແບບວ່າເອົາທາງນີ້ໃຫ້ມັນສູງ ແລ້ວໃຫ້ມັນ ນ້ຳຝົນຕົກມາໃຫ້ມັນໄຫຼອອກມາພີ້. ສ່ວນບ້ານກະສະຫຼອຍເພິ່ນວ່າຢາກເທໃຫ້ມັນສູງຂຶ້ນ ບອຍລະບໍ່ຢາກເທພີ່ນ້ອງ ເພາະວ່າຊ່ຳນີ້ມັນກະສູງກວ່າເຮືອນຄົນເຂດໃກ້ແລ້ວນະ. ແບບຄວາມໝາຍຄືແບບມັນ ເຮືອນຄົນເຂດໃກ້ນະ ເຂົາເຈົ້າບໍ່ໄດ້ຖົມເດ້ ມັນກະມີແຕ່ເດີ່ນເຮົານີ້ແຫຼະສູງກວ່າເຂົາເຈົ້າ. ບາດນີ້ເຮັດເຮືອນບໍ່ ເຮັດເປັນອັນເຮືອນແບບຄ້າຍໆຊົງໄທນະ ເຮືອນຍົກສູງບາດນີ້ເນາະ ເຮັດບ້ານຍົກສູງ. ມັນເປັນສອງຊັ້ນນີ້ ບາດນີ້ຄືຄ້າຍໆຄືເກົ່າ ແຕ່ວ່າເປັນບ້ານຍົກສູງ ມັນກະເລີຍແບບສູງເຕີກເຢິງ ບອຍກະເລີຍຢ້ານມັນບໍ່ງາມນະ. ບໍ່ຢາກໃຫ້ມັນແບບນ້ອຍໆ ມິນິມອລ ແບບຄືຄ້າຍໆບ້ານສວນນະພີ່ນ້ອງ. ຄັນຫຼັງໃຫຍ່ຫຼາຍມັນກະບໍ່ແມ່ນບ້ານສວນຊີ້ນະ. ເຂົ້າໃຈຟີລບໍ່ພີ່ນ້ອງ? ຄັນໄປເຮັດບ້ານໂມເດີນມັນກະບໍ່ຄືບ້ານສວນຫັ້ນນະ ມັນຕ້ອງແບບສະໄຕແບບພວກນີ້ເນາະ ເຂົາເອີ້ນວ່າບ້ານສວນ ແບບຢູ່ແບບນ້ອຍໆ ງາມໆ ມິນິມອລ ມິນິມອລຊີ້ນະ. ເອົາ ຖ້າເບິ່ງພີ່ນ້ອງ ລໍຕິດຕາມເນາະ ປີນີ້ ໂອ້ຍ ໂຄງການໃຜໂຄງການມັນພີ່ນ້ອງ. ຂ້ອຍນະ ເຮືອນແລ້ວນະ ເຮືອນແລ້ວນະ ບໍ່ໄດ້ດີໃຈສ່ຳຕູບແລ້ວໃດ໋. ຂ້ອຍຢາກນັ່ງຕູບນີ້ ຂ້ອຍຢາກເຂົ້າມານັ່ງສວນນີ້ ເວລາມາເຮັດວຽກ ມາຫົດຜົງຫົດຜັກນີ້ ກະຢາກມານັ່ງພັກຜ່ອນຢູ່ນີ້ ນັ່ງຫຼິ້ນຢູ່ນີ້ ຫຼືວ່າຍາມມື້ແລງກະມານັ່ງຫຼິ້ນຢູ່ນີ້ ພາອາລິດຍ່າງເລາະແຖວເດີ່ນນີ້ນະພີ່ນ້ອງ. ມັກແບບນີ້ແຫຼະ ບອຍມັກບັນຍາກາດແບບນີ້ ເພາະວ່າຢູ່ນາມັນອາກາດດີເນາະ ບໍ່ມີຝຸ່ນບໍ່ມີຫຍັງ ຄືຢູ່ໃນບ້ານລົດບໍ່ຄ່ອຍແລ່ນ ຫ່າງກັບໂຕໜ້າທາງຫຼາຍເນາະ. ສະຫຼອຍກົ້ນດອກກະຈຽວເພິ່ນອອກ ເພາະວ່າຢາກຖົມໃນນີ້ເດ້ພີ່ນ້ອງ. ຄວາມເຂົ້າມາ ຖົມຈັກລົດສອງລົດພໍ. ຂົນອອກໄປໄວ້ເພື່ອປູກ ປີໜ້າເພິ່ນຊິປູກຢູ່ນີ້ອີກເພິ່ນວ່າ ໄວ້ນັ່ງເບິ່ງດອກກະຈຽວບໍ່ເຮີ້ຍ. ໜໍ່ໄມ້ກະອອກໜໍ່ຫຼາຍເຕີບເລີຍເດ້ພີ່ນ້ອງ ເບິ່ງແດ່ ມື້ນະອອກໜໍ່ມາ ມື້ນີ້ມັນຂຶ້ນເບິດແລ້ວ ເຫັນບໍ່? ຂຶ້ນແໜງຂຶ້ນຫຍັງເບິດແລ້ວນີ້ ຂຶ້ນບັກໃຫຍ່. ຕົ້ນນີ້ກະຄືກັນ ຂຶ້ນໜໍ່ທີສອງ ອັນນີ້ ຕົ້ນນີ້ໜໍ່ແລກເລີຍນະ. ຂຶ້ນຫຼາຍໜໍ່ຢູ່ເດ້ພີ່ນ້ອງຕໍ່ຕົ້ນ ອັນນີ້ກະຂຶ້ນອີກແລ້ວ ເຫັນບໍ່? ໂອ້ ຂຶ້ນຫຼາຍໆເດ້. ຕໍ່ໄປກະຄືຊິເປັນບ່ອນຢູ່ເບິດພີ່ນ້ອງບາດນີ້ເນາະ. ເດີ່ນແມ່ເຖົ້າມາລາລາວຖາງອອກເບິດແລ້ວ ແນມໄປສອດກັນເບິດບາດນີ້ ແນມສອດເບິດເລີຍຊຸມື້ນີ້. ເກຍດິນ ແນມມາສະຫວ່າງເດັ່ນຈິດເລີຍ ສີຂາວ. ບໍ່ເຫຼືອ ຂ້ອຍ ຂ້ອຍມາແຕ່ທາງອຳມາລາກະພໍແຮງ. ດຽວຖ້າເບິ່ງຜົນງານເນາະພີ່ນ້ອງ ວ່າຊິເປັນແນວໃດ. ນີ້ ຕອນນີ້ນະ ຄົນນະເຕັມຕູບແລ້ວ. ຖ້າເບິ່ງວ່າຊິມີໂຄງການຫຍັງເກີດຂຶ້ນອີກເນາະ. ຕູບກະຫັນລົງມາທາງພີ້ເລີຍພີ່ນ້ອງ ມານັ່ງເບິ່ງພີ້ເລີຍ. ຫຼີຫົນທາງບໍ? ໂອເຄເນາະພີ່ນ້ອງ ຄລິບນີ້ກະຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈ ເບິ່ງໂຄສະນາໃຫ້ແດ່ເດີພີ່ນ້ອງເອີຍ. ໄປແລ້ວ ສະບາຍດີ. ຕູບນ້ອຍເຮົາກະຖືວ່າແລ້ວເນາະ ຖືວ່າແລ້ວມື້ນີ້ພີ່ນ້ອງເນາະ. ບອຍຍັງເຫຼືອແຕ່ຊິໄປຊື້ເຊືອກມາຜູກອັນຊິງຊ້າໜ້ອຍເນາະ ເພາະວ່າມັນຫາເຊືອກທີ່ມັນງາມໆ ແບບພວກຜາຍພວກຫຍັງຫັ້ນແຫຼະພີ່ນ້ອງ.